རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ལ་ཕྱག་འཚལ་ལོ། Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། དེ་ནས་ངེད་ཅག་རང་སྤྱན་ལམ་སྙན་ལམ་མ་དུས་ཡུན་རིང་ཞིག་ནས་ཕར་ལ་རྣལ་འབྱོར་གྱི་དབང་ཕྱུག་ཆེན་པོ་ང་དང་ཚང་མ་ས་ན་མཛད་མཁན་ཐོས་སེ་ཡོད་མཁན་སྐད་གྲགས། དེ་ནས་འབྲུག་པ་ཀུན་ལེགས་ཀྱི་རྣམ་ཐར་ནང་ཁོང་གི་མཛད་པ་འཕྲིན་ལས་བོད་ལ་སྐྱང་ང་མཛད་མཁན་ནི་སྐོར་ལ་ངས་ཁག་བདུན་སྔན་ལ་ངེད་ཀྱི་སྤྱན་ལམ་སྙན་ལམ་མ་རྣམ་ཐར་པོ་ཕུལ་ཚར་ཡིན། དེ་རིང་གཟའ་ཉི་མ་སྐྱོད་ཙ་རིག་དལ་བ་ཁག་བརྒྱད་པ་ཁུར་རེ་མཇལ་ཡིན། དེ་ནས་ཡེ་སང་སྔན་མ་ཁག་པའི་ནང་དེ་ནས་ངེད་ཅག་ཚང་མ་ངས་འབྲུག་པ་ཀུན་ལེགས་སི་རྒྱལ་བ་ཀརྨ་པ་ཁེ་ནང་དེ་ནས་མི་མང་ཞིག་ཡ་ཆོས་སལ་ལེ་ནི་དབང་བསྐུར་རེ་ནི་བཞུགས་སའི་ཁ། དེ་ནས་འོ་དེ་གཞུང་གི་ན་ན་ཆུང་ཞིག་མ་མཛེས་མེད་མ་བདེ་མེད། དེ་ནས་ཁོང་སྤྱན་ནི་ཡང་ཡོངས་ཡོངས་པ་ཚང་སྐབས་ཤིག་གི་ཕི་ཡ་ཁེ་ན་དེ་ནས་ཁོང་གི་ཐུགས་ཀྱི་སྡོམ་པ་ད་ཤོར་ཟེར་ནང་ཙང་ཞིག་ཁོང་གི་སྣང་བ་ཁེ་ན་དེ་བོ་མེད་ཀ་སྐྱོད་མཁན་པོ་དེ་འབྲུག་པ་ཀུན་ལེགས་སི་དེ་ན་སྐད་ཅིག་ཙམ་མ་ཁེ་ན་དེ་བོ་ཟུམ་སེ་དེ་ནས་ཀུ་ཅོ་བཏང་། ཡ་རྒྱལ་བ་ཀརྨ་པའི་སྡོམ་པ་ཤོར། རྒྱལ་བ་ཀརྨ་པའི་ཁེ་ན་དེ་ནས་ཐུགས་སི་སྡོམ་པ་ཤོར་མོལ་ལེ། དེ་ནས་དེ་ཀ་ཞབས་གྲྭ་ན་དེ་ཚང་མ་ཐུགས་ཁྲོ་སྐྱོད་དེ་བེར་ཀ་ཁུར་རེ་ཏེ་དེ་ནས་རྒྱལ་བ་ཀརྨ་པ་དེ་ཟུག་མ་ཅོ་ད། ཁོ་ཁེ་ན་རྣལ་འབྱོར་གྱི་དབང་ཕྱུག་ཆེན་པོ་ནོག། བསྟན་པའི་གྲུབ་ཐོབ་ཡིན་ནོག། དེ་ནས་ཁོ་ཟེར་མཁན་མོ་ཏན་ཏན་ཡིན། སྐད་ཅིག་ཙམ་མ་མ་ན་རྩ་ཡི་ཕི་ཡ་ཁེ་ན་དེ་ནས་འོ་དེ་བུ་མོ་དེ་ཆོས་ཞུ་མཁན་ཚང་མའི་ཁྲོད་ན་ཁོང་སྤྱན་དེ་ཀ་སླེབས་པ་སྐད་ཅིག་ཙམ་མ་ཁེ་ན་དེ་ནས་འོ་དེ་སྡོམ་པ་ཤོར་རེ་ཞུ་ནང་ད་སྣང་བ་ཁེ་ན་ཁོང་འོ་དེ་བུ་མོའི་ཀ་སྐྱོད་མཁན་པོ་དོ་ཁོ་ཏན་ཏན་ཟེར་ནོག། དོ་རྫུན་བཏང་སེ་མེད་ནོག་མོལ་ལེ། ཁོང་ཞལ་ན་ཁོང་རང་རྒྱལ་བ་ཀརྨ་པ་སྐུ་ཕྲེང་བདུན་པ་ཆོས་གྲགས་རྒྱ་མཚོ་ཁེ་ན་གསུང་བ་མཛད། དེ་ནས་འབྲུག་པ་ཀུན་ལེགས་དེ་ཀ་ཞུས་སེ་ཁྱོངས། དེ་ནས་ཁོང་མ་དེ་ཀ་ཨི་ཟུག་མོལ་ལ་མཛད། གཞི་འདུལ་བ་ལ་ང་མཁས། དེ་ནས་རྟོགས་པ་ཁེ་ན་ཁྱེད་མཐོ་མོལ་ལེ། ཡིན་ན་བཟོ་གཞི་འདུལ་པོ་ཁེ་ན་མ་ན་པད་ག་ན་ག་སླེབས་མཁན་ཚིག་བཏང་མཁན་ཁྱོང་བཏང་མཁན་དེ་ཚོ་ཚང་མ་ཨ་ཟུག་བཤད་བཏང་ང་ནོག་མ་ན། གཞི་འདུལ་པོ་མེད་ད་ནོག། གཞི་འདུལ་བ་ལ་ང་མཁས་པ་ཡིན། ཡིན་ན་ཁེ་ན་དེ་ནས་རྟོགས་པ་ཁེ་ན་ང་སང་ཁྱེད་རང་མཐོ་ཡིན་ནོག་བདེན་པས་མོལ་ལ་མཛད་དེ། དེ་ཟུག་རྒྱལ་བ་ཀརྨ་པ་སྐུ་ཕྲེང་བདུན་པ་ག་གསུང་བ་མཛད། དེ་ཚགས་པ་ངས་ཡ་ར་ང་ཞུས་པིན་སྔན་མ་ཨ་ཟུག་པིན་ན་ཁག་བདུན་པའི་ནང་དེ་ནས་དེ་ཀ་ན་ཅི་སྐྱོད་ཀྱག། དེ་ནས་རྒྱལ་བ་ཀརྨ་པ་དེ་ནས་འབྲུག་པ་ཀུན་ལེགས་མཉམ་པོ་ཁྲིད་དེ་ཁོང་ཁེ་ན་མཚོ་ཕུར་ཀརྨ་པའི་མ་ན་ཡང་གདན་ས་ཞུ་ནང་མཚོ་ཕུར་ཁེ་ན་ཡང་མ་དྲག་པོ་ཡིན་ཐིག་འདུག་བ་རེ། དགོན་པའི་ཚོགས་ཤིག་བཞུགས་སེ་ན་ཀརྨ་པའི་གདན་ས་ཡིན་ན་ཆེན་མེད་ཡིན་ཐིག་འདུག། ཁོ་རང་རྒྱ་ནག་ལྷ་སའི་ཉེ་འཁོར་གྱི་ཡོད་ད་དེ་འོང་ཤེས་ཡོད་ཐིག་འདུག། མཚོ་ཕུར་ལ་དེ་ནས་རྒྱལ་བ་ཀརྨ་པ་འབྲུག་པ་ཀུན་ལེགས་མཉམ་པོ་ཁྲིད་དེ་སྐྱོད་ད་མཛད། དེ་ནས་ཁྱེད་རང་ཁེ་ན་དེ་ནས་ཕྱག་ཆེན་ནང་རྫོགས་ཆེན་ངོ་ནས་ཁེ་ན་མ་ན་དེ་ནས་ཉམས་ལེན་མ་ཧྲན་ཏེ་མཛད་དེ། དེ་ནས་བདེན་པའི་ཁེ་ན་གྲུབ་པ་ཐོབ་མཁན། སེམས་སི་རང་བཞིན་ངོ་འཕྲོད་མཁན། ང་དང་རི་ཡ་ལའིཛ་མ་སི་ཊར་ཞུ་ཆ་མེད་ན། དེ་བོ་བཞུགས་སེ་ནོག། དེ་ནས་ང་ཁྱེད་རི་ཀ་ན་ཁེ་ན་ཉིན་རེ་ཕྱག་ལེན་ཉམས་ལེན་ག་ཟུག་ཞིག་མཛད་པིན་ག་ཟུག་ཞིག་ཡ་ཁེ་ན་ཨི་གྲུབ་པ་ནང་འདི་ཚང་མ་ཁེ་ན་ཐོབ་ཡོད་སེ། ང་དང་ཊི་ཆར་རག་མ་ན་ང་ན་མཉམ་པོ་ཚོར་པོ་འགྲུལ་མོལ་ལེ། དེ་ནས་འབྲུག་པ་ཀུན་ལེགས་ཀརྨ་པ་སྐུ་ཕྲེང་བདུན་པ་ཆོས་གྲགས་རྒྱ་མཚོ་ཁེ་ན་ཁྲིད་དེ་སྐྱོད་ཚོར་པོ་བ་སླེབས། ཚོར་པོ་བ་ཁེ་ན་མ་གྲྭ་བ་མང་པོ་བཞུགས་ཐིག་འདུག། ད་མ་ན་དགོན་པ་རྒྱ་ཆེན་མོ་ནང་དེ་ནས་ཀརྨ་པའི་བཞུགས་ཐིག་འདུག་ཉེ་རང་དེ། ཚོར་པོ་བ་ཕེབས་སེ་ནང་དེ་རུ་བཞུགས་མཁན་ནི་གྲྭ་པ་ནང་དེ་གྲྭ་པ་ངོ་ནི་སྤྱོད་ལམ་ནང་ད་དེ་ཚང་མ་གཟིགས་སེ་ཁོང་ཐུགས་ངེས་པ་སྐྱོད་ལ་མི་འདུག་ཉེ་རང་དེ། མ་ན་ཐུགས་ངེས་པ་སྐྱོད་ལ་མི་འདུག། ཚོར་པོ་བ་ཁོང་ཁེ་ན་བཞུགས་སྙིང་འདོད་མི་འདུག་མ་ན། ད་ང་ད་མ་ན་སྡུག་ཅག་ཞིག་མི་འདུག་ད་ཚོར་པོ་བ་མ་ན། མ་ན་ཆར་གོ་ཤ་རག་མ་ན། འདི་ཀ་མ་ན་ང་སྡུག་ཅག་མི་འདུག་མོལ་འདུག། འདུག་པ་ཅིག་ཅི་སོང་ཡིན་ན་ཁྱེད་རང་ཚོར་ཉེ་རང་ཅི་སྐྱོད་ཚོར་པོ་བ་ཅི་མ་འགྲིག་ཡ། ཉེ་རང་ཁེ་ན་ཅི་ཐུགས་སེམས་ལ་མ་འབབ། དེ་ཚང་མ་ང་ཏང་སྒྲུབ་བཅུག་བཞུགས་ཟེར་འདུག། འབྲུག་པ་ཀུན་ལེགས་ལ་ཀརྨ་པ། དེ་ནས་ཅི་རིགས་དེ་གནས་པོ་ནང་དེ་ཚང་མ་ཁེ་ནང་ནག་པོ་དགུ་འཛོམས་ཟེར་འདུག། མ་ན་ནག་པོ་དགུ་འཛོམས་ཡོད་ཚ་ཁེ་ནང་མ་ན་འདུག་ཨ་མེད་མོལ་འདུག་ངེ་ན། དེ་ནས་ཅི་འདུག་ནག་པོ་དགུ་འཛོམས་ཚེ་ཅི་མོལ་ལེན་ཞུ་རུག་པ། ཤ་དང་ནག་པོ་དགུ་ཅི་འཛོམས་ཚེ་འདུག་ཁེ་དེ་ཀ་ཚོར་ཕུ་བ་ཟེར་འདུག་ངེ་ན་ནི། ཤོད་མོལ་འདུག་པ། ཨེ་ནས་ཡང་ཚིག་ཤད་གསུངས་འདུག་ངེ་ན་འབྲུག་པ་ཀུན་ལེགས་ཟེར་ཏེ། རྒྱབ་ཏུ་རི་ནག་པོ་ལོ་རེ། ཚོར་ཕུ་དགོན་པའི་ཁེ་ན་རྒྱབ་པའི་རི་ཁེ་ན་ནག་པོ་ཡོད་ཐིག་འདུག་པ་རེ། རྒྱབ་ཏུ་རི་ནག་པོ། མདུན་དུ་མཚོ་ནག་པོ། མདུན་ལ་མཚོ་ཡོད་པ་དེ་མཚོའི་ཆུའི་མདོག་པོའང་ཁེ་ན་ནག་པོ་འདུག། ཕོ་བྲང་རྒྱ་ཕིབས་ནག་པོ། ཀརྨ་པ་ཉེ་རི་ཕོ་བྲང་པོ་ཁེ་ན་རྟག་པ་ལས་རྒྱ་ཕིབས་ང་ཏང་ཟུ་བ་ཅོ་སོང་ཆ་མེད་ན་རྒྱ་མི་ཁེ་ན་ཕིབས་ཟེར་ནོག་ང་ཏང་ཐོག་ལྟ་ག་ཁེ་ན། དེ་བའང་ཁེ་ན་མང་ཆ་ཁེ་ན་སེར་པོ་ནང་དེ་ཟུག་བཏང་འདུག་པ། ཁེ་ན་དུའང་ནག་པོ་བཏང་སུ་འདུག་ཨ་རེ། ཕོ་བྲང་རྒྱ་ཕིབས་ནག་པོ། འདུ་ཁང་མུན་པ་ནག་པོ། གྲྭ་པ་ཚང་མ་ཚོགས་ས་ཡི་འདུ་ཁང་པོ་ཁེ་ན་མུན་དིག་འདུག་ཟེར། སྐར་ཁུང་མང་སེ་མེད་མཁན་འདུ་ཁང་པོ་ཁེ་ན་མུན་དིག་གི་ནག་པོ་འདུག་ཟེར་འདུག་པ་ལེ། མུན་པ་ནག་པོ། གྲྭ་པ་ཁྱི་ནག་པོ། འདི་ཡ་ཚོགས་ཁང་ཡི་གྲྭ་པ་ཚང་མ་ཁེ་ན་མི་གཅིག་ཆ་འདུག་མ་ན། ཁྱི་ནག་པོ་ཙོགས་འདུག་མོལ་འདུག་མོལ་ལེ་ཨིན་ཐིག་འདུག། གཉེར་པ་ངོ་ནག་པོ། མེ་ནེ་ཇར་པོ་ཁེ་ན་གཉེར་པ་ཚོ་ཕུ་དགོན་པའི། དེ་ནས་སུ་བ་ཅི་བཏང་ནང་ཟ་རྒྱུ་བཏང་ནང་འཐུང་རྒྱུ་བཏང་ནང་སྤེ་ར་བཏང་ནང་ཅི་ཅོ་ནང་ངོ་ནག་པོ། ངོ་ཡང་མོ་མེད་མཁན་འཛུམ་ཟ་དེ་མི་སལ་ཆ། ངོ་ནག་པོ་ནང་ཡང་པོ་ཧྲོང་མཁན་ཙོགས་མ་འགྲིག་མཁན་ཙོགས་ལ་ཁེ་ན་འདུག་མཁན་ནི་ཁྱི་གཉེར་པ་ཁེ་ན་ངོ་ནག་པོ་འདུག་མ་འདུག་ངོ་ནག་པོ། བླ་མ་ཞྭ་ནག་པོ། ཉེ་རང་ཁེ་ན་རི་དགོན་པའི་བླ་མ་ཡང་ནོག། མགོ་ལའང་ཁེ་ན་ཏི་བི་ནག་པོའི་གོན་ནེ་འདུག། ཀརྨ་པའི་ཞྭ་ཨ་ཟུག་པོ་ཏི་བི་ཁེ་ན་དབུ་ཞྭ་ཁེ་ན་ནག་པོ་ཡོང་ནོག་པ། བླ་མ་ཞྭ་ནག་པོ། ཆོས་སྐྱོང་བེར་ནག་པོ། ད་དོ་ནི་ཅི་ཟེར་ང་ཧ་མ་གོ། ཆོས་སྐྱོང་བེར་ནག་པོ་མོལ་ལེ་འདུག། ཨ་ཅེ་སྟུ་ནག་པོ། འདི་ཁོ་ལ་ཀ་ནི་བུ་མོ་ཚང་མ་ཁེ་ན་མ་ན་ནག་པོ་ཡོད་ཐིག་འདུག་མོལ་ལེ་ཐིག་འདུག་ཨ་རེ་ནག་པོ། སྐྱོད་པ་ཚང་ན་ཨོ་ཙོགས་ས་ནག་པོ་དགུ་འཛོམས་སེ་འདུག། འདི་ཀ་ཁྱེ་རི་ཁེ་ན་རྒྱབ་ཏུ་རི་ནག་པོ་ནང་གཅིག། མདུན་དུ་མཚོ་ནག་པོ་ནང་གཉིས། ཕོ་བྲང་ཁེ་ན་རྒྱ་ཕིབས་ནག་པོ་ནང་གསུམ། འདུ་ཁང་ཁེ་ན་མུན་པ་ནག་པོ་ནང་བཞི། དེ་ནས་གྲྭ་པ་ཁེ་ན་ཁྱི་ནག་པོ་ནང་ལྔ། གཉེར་པ་ངོ་ནག་པོ་ནང་དྲུག། དེ་ནས་བླ་མ་ཞྭ་ནག་པོ་ནང་བདུན། ཞྭ་ནག་པོ། དབུ་ཞྭ་ནག་པོ། དེ་ནས་ཆོས་སྐྱོང་བེར་ནག་པོ་ནང་བརྒྱད། དེ་ནས་ཨ་ཅེ་སྟུ་ནག་པོ་ནང་དགུ། འོ་དེ་དགུ་ནག་པོ་དགུ་འཛོམས་ཚོགས་ཀ་ནས་འདུག་འདི་ཀ། དེ་ཀ་ང་མ་ན་མི་འདུག། ང་མ་ན་ཆད་མོལ་པ་ཀ་ཀ་ཡང་སྤ་སྐྱོད་འདུག་ཡ་ལེ། བཞུགས་ས་མི་འདུག་དེ་ཀ། དེ་ཀ་ན་བིང་སེ་སྐྱོད་དེ་ན། དེ་ནས་ཁོང་ལམ་ལ་བསམ་འདུག་ད་གར་ཆ་ཆ་ནོག་བསམ་པ། དེ་ན་ཉེ་འཁོར་ཅིག་ན་ཁོང་སྐྱོད་དེ་ལམ་ཅིག་ན། དེ་ནས་ང་ཏང་སེར་སྐྱའི་དགོན་པ་བཞུགས་ཏེ་འདུག་ཨ། སེར་སྐྱའི་དགོན་པ། སེར་སྐྱའི་དགོན་པ། སེར་སྐྱ་བྱམས་པའི་གླིང་བཞུགས་ས། སེར་སྐྱ་བྱམས་པ་གླིང་བཞུགས་ས། དེ་ནས་བྱམས་པའི་ལྷ་ཁང་ཟེར་རེ་ཡང་དགོན་པ་བཞུགས་ཏེ་འདུག། དེ་ན་ས་སྐྱའི་བླ་མ་ཁེ་ན་བྱམས་སྤྲུལ་རིན་པོ་ཆེ། ཡང་མ་སྐད་གྲགས་སོགས་བླ་མ་རིན་པོ་ཆེ་ཁེ་ན་བྱམས་སྤྲུལ་རིན་པོ་ཆེ་དགོན་པ་བཞུགས་འདུག་སེར་སྐྱའི། འདུག་པ་ཅིག་ལྟོས་ཐག་རིང་ན་གཟིགས་པ་ཚང་མ་ཡ་ད་འདི་ག་རེ་དེ་བྱམས་སྤྲུལ་རིན་པོ་ཆེ་དགོན་པ་འདུག། བྱམས་སྤྲུལ་ནི་སྐུ་གཤེགས་སེ་མེད། གྲོངས་སེ། དེ་བླ་མ་ཚང་ཀ་ལ་ཅིག་སྔར་ཅིག་འགྲུལ་བ་ཆེན་པ་ག་རེ་མ་ན་ཐུགས་ལ་དགོངས་སེ། དེ་ཀ་ན་མོ་དེ་ཡ་འཛག་སེ་སྐྱོད་འདུག་དགོན་པ་ལ། དེ་བྱམས་སྤྲུལ་རིན་པོ་ཆེ་དགོན་པ་སྐྱོད་འདུག་ངེ་ན་སྐྱོད་པ། སླེབས་སླེབས་ཙ་འདུ་ཁང་ཁེ་ན་པ་གྲྭ་པ་མ་མང་པོ་ཚོགས་སེ་མ་ན། ཅི་གཏོང་ཞིག་མཛད་འདུག་ཡ་ལེ་སྐུ་རིམ་ཞིག་ཚོགས་ཤིག། དེ་སྒོ་ཐེམ་པའི་ཀ་གྲང་པོ་ཀ་ལེ་བཞུགས་སེ་འདུ་ཁང་ཡི་སྒོ་ལ་གྲང་པོ་ཀ་ལེ་གཟིགས་སེ་བཞུགས་པ་སང་ན། དེ་ནས་ཨ་ཟུག་སལ་འདུག་ཡ་ན་ལེ། བྱམས་སྤྲུལ་རིན་པོ་ཆེ་སྐུ་གཤེགས་སེ་དེ་ནས་ལོ་གསུམ་བཞི་ཙོགས་ཤིག་སྐྱོད་དེ་ཐིག་འདུག་པ། ཁོང་ངི་དགུང་ཞག་རྩི་ཡ་མཛད་འདུག་དེ་ཀ། དེ་ནས་ཁོང་ཡང་སྲིད་དེ་མགྱོགས་པ་ཕེབས་ཤ་སི་ཕི་ཡ་ཁེ་ན་དེ་ཀ་སྨོན་ལམ་ཚོགས་སེ་འདུག་ལེ། ཞབས་བརྟན་ཚོགས། ཀྱང་གཟབ་གཟབ་གཟིགས་གཟིགས་མ་ན་མཆོད་པ་ང་ཅན་ཡང་ཟེ་ཀྱང་མ་ན་དཔེ་པོ་རེ་རྒྱས་པ་དེ་ནས་གྲྭ་པ་མ་མང་པོ་དེ་ཀ་འཛོམས་མ་མཛད་དེ། དེ་ནས་འོ་དེ་ཞབས་བརྟན་ཞུ་ནང་ཀ་ཡང་སྲིད་མགྱོགས་པ་ཕེབས་ཤ་སི་ཕི་ཡ་ཁེ་ན་སྨོན་ལམ་ཚོགས་སེ་འདུག་པ་ལེ། ཡོད་པ་སང་ན་དེ་ནས་ཁོང་གཟིགས་འདུག་ཉེ་རང་ལེ། དེ་བྱང་ཆུབ་རིན་པོ་ཆེ་ཁེ་ནང་ག་རུ་ལྟམས་སེ་འདུག་སྐུ་གཤེགས་སེ་ན་གཟིགས་པ་སང་ན། བྱང་ཆུབ་རིན་པོ་ཆེ་ཁེ་ན་དེ་ན་ཡུལ་ལ་ཁེ་ན་བུང་བའི་ཡ་སྐྱེས་སེ་འདུག་ཉེ་རང་ལེ། མ་ན་ཁུར་ཅིག་ཏིང་ཏེག་ཇང་ག་ཅིག་ཀ་ནི་ཅིག་ཅིག་བེར་དུང་ཅན་ནི་ཁེ་ན་ཁྱེར་འདུག་དེ་བོ་ཞིག་ན་ཡང་ན་དགོན་པའི་མདུན་འཁོར་ཅིག་ན། ཡོད་པ་བཀག་བཞེངས་སེ་སྐྱོད་དེ་ན། ལྟས་པ་འོ་དེ་མི་ནང་ཐུག་འདུག་མི་ཁེ་ན་བུ་མོ་ཁྲིད་དེ་བུ་མོ་སྐུ་ཚེ་སྔན་མ་ལ་ཁེ་ན་བྱང་ཆུབ་རིན་པོ་ཆེ་ཡོང་། ཐེག་ཐེག་ནོ་ནོ་ཁུར་ཀ་ལེ་ཁེ་ན་བེར་དུང་ཅན་ཁེ་འདུག་དེ་ནས་ཁོ་ཟེར་འདུག་འོ་དེ་བུང་བུའི་བདག་པོ་ལ། ཝ་ཁྱེད་རང་དེ་བུང་བུ་ང་ཙག་ཅག་ཅིག་དང་ཡ་རེ་མི་བཏང་ང་ཟེར་འདུག་ཉེ་རང་ལེ། ཟེར་པ་ཅིག་གི་ང་དེ་འོ་ཆ་ཆར་གོ་ཤ་ཉན་ཆ་མེད་ཟེར་དྲིན་ཅོ་པ་ཡིན་ནང་ཞུ་ཞུ་གཏོང་ཙ་པི་ཕི་ཡ་རང་གཏོང་མ་ན་ཟེར་རེ། དེ་རེ་བུ་མོ་ཁྲིད་དེ་ཁྱོང་བ་ཙར་འདུག་ཁྱོང་ཟེར་ན་ཨ་ནི་བྱང་ཆུབ་རིན་པོ་ཆེ་དགོན་པའི་ནང་བུང་བུའི་ནང་ཕྱོགས་པ་ལ་མཚམས་སེ་ཤར་ཏུད་ཀོ་ཏུད་ཅན་ཁྱོང་སེ། འདུ་ཁང་ངི་སྒོ་ལ་བུ་མོའང་བོ་རེ་ཁོང་རང་བོ་རེ། གཟིགས་སེ་བཞུགས་སེ་ནང་དེ་ནས་ཟེར་འདུག་ཉེ་རང་ལེ། ཡ། འཕགས་པའི་དགེ་འདུན། མ་ན་དགེ་འདུན་ནི་མང་པོ་ཚོགས་ས་ཙ་དེ་འདུག་དེ་ནས་མཆོད་པ་རྒྱ་ཆེན་མོ་ཕུལ་ལ་ཙ་འདུག་མོ་ནི་ད་དེ་ཀ་སྨོན་ལམ་བཏབ་འདུག་གྲྭ་པ་ངོ་ནི་ཉེ་རང་ལེ་པད། བཏབ་པ་ན་མཉམ་པོ་སྤྱན་ཚང་མ་བཙུམ་སེ་ལག་གི་ཐལ་མོ་སྦྱར་རེ། དེ་ནས་བྱང་ཆུབ་རིན་པོ་ཆེ་ཡ་གསོལ་བ་བཏབ་པ་ཙ་འདུག་ཅི་གསུངས་འདུག་ཟེར་ན། སྐུ་ཉམས། ཆོས་སྐུ་མཉམ་ཉིད་གཟིགས་པའི་འཇམ་པའི་དབྱངས། ཡེ་ཤེས་ལྔ་ལྡན་རྡོ་རྗེ་སེམས་དཔའ་ཆེ། བྱིན་རླབས་བདུད་རྩིའི་རྒྱུན་གྱིས་ཉེར་འཚོ་བའི། བྱམས་པ་སྤྲུལ་པའི་སྐུ་ལ་གསོལ་བ་འདེབས། ཆོས་དང་ཐུན་མོང་དངོས་གྲུབ་སྩལ་དུ་གསོལ། ཟེར་ད་སྨོན་ལམ་བཏབ་འདུག་བྱང་ཆུབ་རིན་པོ་ཆེ་ཡ་ཉེ་རང་ལེ། ཨ་སྤ་སང་ན། དེ་ནས་ད་ང་ཤི་སང་ཅིག་བྱང་ཆུབ་ལ་སྨོན་ལམ་ཅིག་བཏབ་ཡིན། ཁྱེད་ཀྱིས་ཏོ་ཅབ་ཅིག་བོ་ཡོད་ན་ངའི་སྨོན་ལམ་བོ་ལ་ཅིག་ཉོན་ནས་མོལ་འདུག་ཉེ་རང་ལེ། ང་སང་ཅིག་གི་བྱང་ཆུབ་རིན་པོ་ཆེ་ཡ་ཁེ་ན་གསོལ་བ་བཏབ་ཡིན། ཁྱེད་ཅག་ལ་གསོལ་བ་ང་ཅན་བཏབ་མ་ན་ཁྱེད་བླ་མ་ཆོས་སྐུ་གཉིས་མེད། ཆོས་སྐུ་མཉམ་ཉིད་གཟིགས་པའི་འཇམ་པའི་དབྱངས། འཇམ་པའི་དབྱངས་ངི་སྤྲུལ་པ་ཡིན་ཟེར། ཁྱེད་རང་ཡེ་ཤེས་ལྔ་ལྡན་ཡོད་བླ་མ་གསུངས་མ་ན། རྡོ་རྗེ་སེམས་དཔའི་སྤྲུལ་པ་ཡིན་ཟེར། ད་བྱིན་རླབས་བདུད་རྩིའི་རྒྱུན་གྱིས་ཉེར་འཚོ་བའི། ཁྱེད་ཅག་ཚང་མ་མར་བྱིན་རླབས་དང་བདུད་རྩིའི་རྒྱུན་ན་མ་འབའ་མ་འབུ་ད་ཁྱེད་ན་ཁོང་ས་ལེ་ཟེར་རེད། བྱམས་པ་སྤྲུལ་པའི་སྐུ་ལ་གསོལ་བ་འདེབས། ཁྱེད་རང་བྱམས་པའི་ཁྱེད་ན་སྤྲུལ་པ་ཡིན། དོ་ལ་སྐུ་ལ་ཕྱག་འཚལ་ལོ་ཟེར། མཆོག་དང་ཐུན་མོང་དངོས་གྲུབ་སྩལ་དུ་གསོལ། ཁྱེད་ཅག་ཚང་མ་མཆོག་དང་ཐུན་མོང་གཉིས་ཀའི་དངོས་གྲུབ་སྩལ་ཅིག་ཟེར་རེ། བྱམས་སྐུ་བ། བྱམས་སྤྲུལ་ལ་མ་སྨོན་ལམ་ང་ཅན་བཏབ་ཁྱེད་ཅག་ན་མ་ན། ད་བྱམས་སྤྲུལ་ལ་ང་སང་ཅིག་སྨོན་ལམ་ཅིག་བཏབ་པས་ངའི་སྨོན་ལམ་པོ་ལ་ཅིག་ཙ་པིག་ཉོན་མ་ན་མོལ་འདུག་ཉེ་རང་ལེ། པ་ཅིག་དེ་བུ་མོ་ངོ་ལ་གཟིགས་སེ་བུ་མོའི་མདུན་པོ་ལ་བུ་མོ་དེ་མདུན་པོ་ལ་ཡོད་དེ་ལོག་དོ་ལ་སོང་སེ། དེ་རེ་ཁོང་སྨོན་ལམ་པོ་ཅི་སལ་འདུག་སེམས་ཅན་ལུས་ལ་སྐྱེ་བ་བུང་བུའི་ལུས་ལོ་ཉེ་རང་ལེ། སེམས་ཅན་ནི་ལུས་ལ་སྐྱེ་སེ་དེ་ནང་ཐུ་བ་བུང་བུའི་ལུས་ལ་སྐྱེ་སོག་མ་ན་ཨ་ལེ། ཟ་རྒྱུ་རྩྭ་ཆུ་གཉིས་ཀྱང་དཀོན་ཐག་ཐག་ད་ཁྱེད་རང་དུ་ལ་བུང་བུ་ལ་སྐྱེ་སེ་ན་ཟ་རྒྱུ་ཁྱེད་ན་རྩྭ་ཡིན་འགྲོ་ཆུ་ཡིན་འགྲོ་མར་དཀོན་ཐག་ཐག་ཐོབ་ཐིག་འདུག་སྡིག་པ་རིག་མོལ་འདུག་ཁྱེད་རང་། རྒྱབ་ལ་རྡོ་ཚ་གསུམ་ཙམ་བཀལ་བཞིན་དུ། རྒྱབ་པོ་ལ་ཁྱེད་ན་ཐེག་ཐེག་ནོ་ནོ་ནི་ཁུར་བཀལ་ལེ་འདུག་བདག་པོ། རྐུབ་ཚིགས་རྒྱུག་པ་གདུང་ལ་གསོལ་བ་འདེབས། པི་ཚང་མའི་ཀ་ཁྱེད་ན་བེར་དུང་བཏང་སེ་ཚིག་བཤགས་སེ་འདུག་འགྲུལ་མ་ཡིན་ན་བེར་དུང་བཏང་སེ་ཚིག་བཤགས་སེ་འདུག་ཡེ་གོ་ཡོན་ལ་ཡོ་བར་བྱིན་གྱིས་རློབས། ཙ་པིག་མགོ་ཅིག་ཁྱེད་ནང་འདི་ཨ་ངོ་ངུ་ན་སྟོ་ནང་། ཡེ་གོ་ཡོན་ལ་ཡོ་བར། ཙ་པིག་མགོ་རྒྱུ་རེ་ཅིག་སྟོ་ནང་། ཁྱེད་རི་སློབ་ཕྲུག་ཚང་མ་ལ། འདི་ཀར་ཁྱེད་རི་སློབ་ཕྲུག་ཚང་མ་སང་འདི་ཀ་མ་ན། མ་ན་རྒྱས་པ། ཡིན་ན་གསོལ་འདེབས་སི་ཕི་ཡ་ཚོགས་སེ་འདུག་པ། ཟུག་པ་སེ་མགོ་ཅིག་རྒྱུ་རེ། སྤི་ཅིག་ཨ་ངོ་ལ་ཅིག་རྒྱུ་རེ་སྟོ་ནང་མོལ་འདུག་ན་ཡེ་གོ་ཟེར་ན་འདི་སྤི་ཡ་ཟེར་ཏེ་འདུག་ཧིབ་པོ་ལ། ཧིབ་པོ་ལ་བེར་དུང་བཏང་སེ་ཚིག་བཤགས་སེ་ཐེག་པ། འོ་ཅིག་ཙ་པིག་སྟ་ན་མེད་ད། དགེ་ཕྲུག་ངུ་ལ་ཉེ་རི་དེ་ན། ཟེར་པ་སང་ན། པད། ཁྱེད་རང་རྡོ་ཟེར་ཤ་སེ་དོན་དག་ཅི་ཡིན་ཟེར་པ་པད་དག་པ་ཚང་མ་མ་ན་སྐྲག་བཞེངས་སེ་ཡོང་འདུག་ཉེ་རང་ལེ་ཐུགས་ཁྲོ་སྐྱོ་རེ། ད་ཁྱེད་ཅག་ཧྲུའང་ཡོང་ན་ཡོང་ཅི་ཡོང་ན་ཡོང་། ཁྱེད་ཅག་དེ་རིང་འདི་ཀ་ཁེ་ནང་བྱམས་སྤྲུལ་ལི་ཁེ་ནང་གསོལ་འདེབས་དང་ཁོང་ཡང་སྲིད་མགྱོགས་པ་ཕེབས་ཤ་ཟེར་སྨོན་ལམ་བཏབ་སེ་ནོག། ཁྱི་ཆི་བྱམས་སྤྲུལ་འདི་འདི་བུང་གུ་ལ་སྐྱེས་སེ་འདུག་མོ་འདུག་ནོག། འདི་བུང་གུ་ཁྱི་ཆི་བྱམས་སྤྲུལ་ཡིན་མོ། བུང་གུ་ལ་སྐྱེས་སེ། ཅི་ཟེར་འདི་ཟུག་ཟེར་པད་པད་མ་ཁྲོ་འདུག་མ་འདུག་ལ་སྐྱོད་འདུག་ད་མ་ན་ཟུམ་ཟེར་འདུག་ཆ་སོགས་ལ། དུ་ལ་སོང་སེ་ལྟ་ཙ་ན། དེ་ནས་དེ་བུང་ཉེ་རང་ལེ། འོ་དེ་འབྲུག་པ་ཀུན་ལེགས་སི་འོ་དེ་ཨ་ཟུག་པོ་སུ་བ་ཅིག་པད་མཆི་མ་ཤ་བོ་ཤབ་མ་ན་མ་ན་ཁོ་རང་ལུང་རྒུ་ན་མ་ན་མིག་པོ་ན་བུང་བའི་མིག་པོ་ན་མཆི་མ་བཏང་འདུག་ཉེ་རང་ལེ་མ་ན། དང་པ་གྲྭ་པ་ཚང་མ་འཐེན་ཆ་རུག་ཉེ་རང་ལེ། ཨོ་ཧོ་ད་ད་ད། དུ་ད་མ། ཡ་མཚན་འདུག་ཁྱད་ཆ་འདུག་པད་བུང་ངུ་ཆ་སོ་མ་ན། མ་ན་བུང་ངུ་ཁེ་ན་མ་ན་མཆི་མ་ཁ་ཁ་གུ་ན་བཏང་ནི་ཁེ་ན་བཏང་འདུག་ཉེ་རང་བུང་ངུ་ལེ། དང་པ་ཅིག་དེ་ནས་འོ་དེ་ཀ་དེ་འཐེན་ཆ་རུག་གྲྭ་པ་ཚང་མ་ཉེ་རང་ལེ། ད་པ་ནས་འོ་དེ་ཡང་ཅིག་ཅིག་ཞུ་རུག། དེ་ནས་ཅི་ཉེ་རང་ཟེར་མོ་ཆ་སེ་དོན་དག་ཅིན། ཆོས་རྗེ་མཁྱེན། ང་ཞི་བླ་མ་ཅི་བུང་བ་སྐྱེས་སེ་ནོག་བདེན་པའི་མོལ་ལེ་ན་ཟེར་འདུག་པ། ཨོ་ཁྱེ་རི་བླ་མ་ཁེ་ན་བདེན་པའི། ཨི་བུང་ཁེ་ན་ཁྱེ་རི་བླ་མ་ཡིན་ནོག། སྐུ་ཚེ་སྔན་མ་ལ་སྐུ་ཚེ་སྔན་མ་ལ་ཁེ་ན་ཁོང་རྒྱ་ནག་ལ་ལན་ཅིག་སྐྱོད་ཙོག། ཁོང་སོག་ཡུལ་མོན་ཡུལ་ལ་ལན་ཅིག་སྐྱོད་ཙོག། ཁོང་རྒྱ་གར་ལ་ལན་ཅིག་སྐྱོད་ཙོག། དེ་གསུམ་ཀ་སྐྱོད་ཙ་ན་ཁེ་ན་མ་ཏུ་རོ་མང་པོ། བུང་རྟ་དྲི་གུ་དེ་ཚང་མ་ཀ་ལེ་ཏེག་ཏེག་ནོན་ནོན། ཁུར་ཅི་སྟེ་ཀ་ལེ་ཁེ་ན་སྐལ་པ་བི་གི་ནི་ཁེ་ན་དུས་ཡུན་རིང་ལ་ལམ་ཐག་རིང་ལ་ཁེ་ན་དེ་ནས་ཚོང་ནང་ཟོག་ནང་ནོར་ནང་ད་འདི་ཟུག་ཀ་ལེ་རྒྱག་ཆུ་ཡིན་ནང་ཅི་ཡིན་ནང་ད་ཀ་ལེ་བེར་ཀ་ཏྱ་ནི་ཁེ་ན་ཁེས་པ། འོ་དེ་སེམས་ཅན་ངུན་ལ་ཁེ་ན། དེ་ནས་བེར་ཀ་བཏང་མཁན་ནང་། ཁུར་བཀལ་མཁན་ནང་། སྐལ་པ་བིང་བཅུག་མཁན་ནང་། རྩྭ་ཆུ་ཏུ་སི་ཀ་འདྲོང་མི་བཅུག་མཁན་ནང་། དེ་ཚང་མའི་ཁེ་ན་ལས་ཀྱི་རྣམ་པར་སྨིན་པ་ཐུལ་ཞིག་ཡི་བླ་མ་ཁེ་ན་ཡི་བུང་བ་སྐྱེས་སེ་ནོག། པ་ཅིག་པ་བླ་མ་ཚང་མ་ཧེ་རན་ཆ་རུག་ཁེ་ན་དེ་ཡོད་ཟེར་ཡང་བུང་བུ་ལ་ལྟ་པ་བུང་བུ་ཁེ་ན་པ་བུང་རུག་ཁེ་ན་མཆི་མ་ཤ་བ་བ་ཞབས་དང་མ། དང་པ་དེ་ནས་ད་དུ་ལ་རྫོགས་ཐབས་ཤི་ཡོད་ཆགས་ས་ད་ཅི་ཅོར་གོ་ཤ་ནོ་ང་ཆ་མོ་ཞུ་རུག། འབྲུག་པ་ཀུན་ལེགས་ལ། ད་འགོག་ཐབས་ཅི་ཡོད། ལས་ཀྱི་རྣམ་པར་སྨིན་པ་ནོག། དེ་ཡོད་དག་སེ་མེད་ཉན་ཆ་མེད་ནོག་མོ། དེ་ནི་དོ་ནམ་དག་ཆ་ཡོད་དུས་པ། དུས་མ་མང་པོ་འགོར་ཆ་མེད། དུས་མ་མང་པོ་འགོར་ཆ་མེད། ཨི་བུང་བུ་ཁེ་ན། ཁྱེད་ཅག་ན། ཨ་དེ་བུང་བུའི་རྡག་པའི་ཀ་ན་ཉོས། ཉོས་སེ་ཁེ་ན་འདི་ན་དགོན་པ་ཁོ་ར་ཁྱོངས་སེ་རྩྭ་ཆུ་འདྲོང་བཅུག་སེ་ཡ་ཆ་བཅོས་སེ་ཁོ་ཁེ་ན་ནག་མ་སན་པ་བདེ་མོ་བཅོས་སེ་བོ་འདུག་ཁྱེད་ཀྱི་བླ་མ་ཡིན་ནོ། ལོ་ལྔ་ན་ཁེ་ན་ཨི་བུང་བུ་ཤི་ཅན། བུང་བུ་ཤི་ཡ་ཅིག་སོང་ཁྱེད་ཀྱི་བླ་མ་ཁེ་ན་དགོངས་པ་རྫོགས། བུང་བུ་རྫོགས་ཤ་མ་ལ། བྱམས་སྤྲུལ་ལི་ཁེ་ན་དགོངས་པ་རྫོགས་སེན་སོང་། དེ་སྟིང་ན་ཁེ་ན་དེ་ནས་ཁྱེད་ཀྱི་བླ་མ་ཁེ་ན་ཡང་སྲིད་ཕེབས་སེད། ལི་ཐང་ང་ཕེབས་སེད་མོ། ལི་ཐང་ང་སྐྱེད། ལོ་ལྔའི་སྟིང་། ཡ་མོ་ལེ་ནང་། ཀག་བཞེངས་སེ་ན་སྐྱོད་འདུག་ཡ་དེ་གང་བཞུགས་ས་མི་འདུག། མང་པོ་མང་པོ་བཞུགས་ས་མི་འདུག་པ་ཁོང་ཀར་བང་། ཌའི་ལོག་ཅིག་ཁ་ཅིག་སལ་འདུག། ཏེང་ཏེང་ཅོ་རུག། མི་ཚང་མ་ཧ་ལས་འདུག། ག་ན་ཡང་མ་མང་པོ་ཁོང་བཞུགས་ས་མི་འདུག་ཁྱེར་འདུག་ཡ་པད་ཡ་སེ་མན། སྐྱོད་པ། དེ་ནས་ཨ་དེ་བདེན་པའི་གྲྭ་པ་ཚང་མ་དེ་ནས་དེ་དགོན་པ། དགོན་པ་དེ་ནས་བུང་བུ་ཉོ་ས་ཉོ་བ་ཁྱོངས་སེ་དེ་ནས་ཧྲ་ལ་ཛད་འདུག་དགོན་པ་མ་ན་ཆ་ཅོས་སེ། དེ་ནས་ལོ་ལྔ་ན་བདེན་པའི་བུང་བུ་ཤི་རུག་ཡིན་ན། བུང་བུ་ཤི་སེ་སྟིང་ན། དེ་ནས་ལོ་གཅིག་གཅིག་གཉིས་གསུམ་གྱི་སྟིང་ན་དེ་ནས་རྩད་གཅོད་བཏང་སེ། ཐག་ཆོད་དེ་ལི་ཐང་ན་ཁེ་ན་དེ་ནས། བྱམས་སྤྲུལ་རིན་པོ་ཆེ། ཡང་སྲིད་ལི་ཐང་ན་ལི་ཐང་ང་ལྟམས་སེ་ལི་ཐང་ན་བཞུགས་སེ་ཁྱོངས། ཡོད་པ་སང་ན་ཡང་མ་རིང་མོ་མ་ཆུ་བ་ང་ཏང་དེ་རིང་ཡིན་ན་ཁག་བརྒྱད་པ་ཡི་ག་བོར་ཏེན། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་མ་ན་རྣམ་ཐར་བསམ་གྱིས་མི་ཁྱབ་པ་མ་ན། དེ་ན་ཁེ་ན་ཁོང་ཁེ་ན་ཅང་རིས་མེད་དི་བླ་མ་བཞུགས་འདུག་བ་ལེ་རིས་མེད། ང་རྙིང་མ་པ་ཡིན། ང་ཁེ་ནང་བཀའ་བརྒྱུད་པ་ཡིན། ང་ཁེ་ནང་དགེ་ལུགས་པ་ཡིན། ང་བཀའ་གདམས་པ་ཡིན། ང་ཁེ་ནང་ས་སྐྱ་པ་ཡིན། འདི་ཟུག་མ་ཁོང་ཨ་ཟུག་ན་མ་ན་མེད་མཁན། ག་དགོན་པའི་ནང་ག་གནས་པའི་ཀ་བླ་མ་ཆེན་མོ་སང་ཆེན་མོ། གོང་མ་སང་གོང་མ་ཡོད་ནང་། སེར་སྐྱ་ཡིན་འགྲོ། བཀའ་བརྒྱུད་ཡིན་འགྲོ། རྙིང་མ་ཡིན་འགྲོ། དགེ་ལུགས་ཡིན་འགྲོ། ཇོ་ནང་ཡིན་འགྲོ། བཀའ་གདམས་པ་ཡིན་འགྲོ། སུ་ཡིན་ནང་ཡིན། ག་ཀ་ཁོང་མོལ་དགོས་ཤ་ཡོད། དེ་ཀ་ཁོང་ཕེབས་འདུག། དེ་ཀ་ཁོང་མོལ་འདུག། ཁོང་མོལ་ལ་མོལ། དེ་ནས་དེ་བོ་ལ་ཡང་དུ་མེན། ཁྱེད་རང་རྫུན་དང་སྨྱོན་པ་ཁྱེད་རང་ཟེར་རེ་དེ་བོ་ལ་ལན་ས་ཆ་ནང་ཐོ་ར་རྩོད་པ་ཟུག་ཅ་སི། དེ་ནས་ག་རུ་ཅི་ཟ་རེ་ཡོད་ནང་། དེ་ཟུག་ཞིག་མ་ན་མ་འབྱུང་ག་ནས་དེ་འདུག་པ་ཀུན་ནང་ལ་ཡོད་པ་པད་ཁྱད་དུ་འཕགས་པའི་ཁྱེད་ནང་དེ་ནས་གྲུབ་ཐོབ་བཞུགས་སེ་ཡིན་ཀྱང་། ཡོད་པ་ཡིན་ནས་ཀ་བོ་ཡིན། དེ་ནས་ངེད་ཅག་ཚང་མ་ཡི་འབྲུག་པ་ཀུན་ལེགས་སི་རྣམ་ཐར་ཁག་བདུན་ཀ་ལ་དེ་སང་སྔན་ལ་མ་རྒྱ་ལ་མང་པོ་གཟིགས་ས་མཛད་ཙོག། དེ་རེ་ཐུགས་ཡིད་ཚིམ་པོ་མངོན་བཅུ་བ་མཛད་དེ་ཁེ་ན། དེ་ནས་ཀོ་མེན་སི་ནང་མ་རྒྱ་ལ་དེ་ཡ་མཛད་དེ་འདུག། ཡ་ངེད་ཅག་མ་སྤ་སྤེ་ཡང་མ་མང་པོ་སླེབས་སེ། དེ་ནས་ངེད་ཅག་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། ད་སྔན་ལ་ཞུས་མཁན་ནང་བཞིན་ལ་འདི་གློག་ཐུང་ཡ་ང་དང་ཨི་བརྙན་ཐུང་ངུན་ཅོ་ཅས་པོ་ཁེ་ན་ང་ཅང་ང་རང་མ་ང་ཅན་ཡིན། མཁས་པ་ཡིན། ཤེས་མཁན་ཡིན། དེ་རིང་ང་རི་ཨོ་ཤེས་རབ་བཟང་པོ་ན་ངས་ཤེས་གོ་ཁེ་ན་པ་གཞན་མ་མ་ན་ངོན་ཆུག་ཡིན། དེ་ཟུག་གི་མ་ན་ངས་བརྩོན་འགྲུས་མེད། ངེད་ཅག་ཚང་མ་མཁྱེན་མཁྱེན་པ་ནོག། ང་ཁེ་ན་SSB་སི་ཕེག་ཡིན་ནོག། དེ་ནས་ཅང་ཨ་ཟུག་མི་ཀ། ཡམ་དོ་ན་ཉན་མཁན་ཐོས་མཁན་ཡང་དེ་ཉན་མཁན་ཐོས་མཁན་མ་ཉན་མཁན་ནང་ཐོས་པ་མ་མང་པོ་ཡོད། ཆུང་ངུ་ན་ཕར་མ་དྲི་བ་ཅན་ནང་ཨ་ཟུག་ཡོད་པ་ཚང་མ། དེ་ནི་དེ་ཐོས་མཁན་མོ་ཚང་མ་ལ་ཁེ་ན་ང་ཏང་ཨིན་ཊར་ནེཊ་དེ་འདི་ཟུག་རེ་ཀ་ཁེ་ན་བརྟག་དཔྱད་བཅོས་སེ། དེ་ནི་དཔེ་ཆ་རེ་བསྟུན་ནས་ཀི་ཏབ་རེ་བསྟུན་ནས་ཟུག་ཟག་པ་སེ། དེ་ནི་ངེད་ཅག་ར་སྐུ་མདུན་ལ་འི་ཙོགས་སི་ཨ་ཟུག་རྣམ་ཐར་རེ་ཁུར་རེ་ཁྱོང་ཆ་ཙི་རྒྱུ་རྩ་བ་ཁེ་ན་འི་ཡུ་ཊུབ་བི་ཀ་ན་ཁེ་ན་ང་ད་ཡོང་གོ་ཡོང་ན། དེ་ནི་ཁེ་ར་ཏི་ཟེར་མཁན་ནི་ཡུལ་བི་ན་ག་ཁེ་ན་ང་རང་ན་ང་རང་དེ་ཡུལ་བོ་ཁེ་ན་ཨེ་ཌོབ་ཅོས་སེ་ཉེ་རང་ནི། དེ་ལ་ཁེ་ན་ཁོང་ང་ཁེ་ན་ནད་པ་ངུན་ལ་སྨན་བཏང་ཆ་རེ། ཕྲུ་གུ་140་ཞག་སྐུལ་འགྲུལ་ལེ་དེ་ཕྲུ་གུ་ངུན་ལ་ཁེ་ན་དེ་རེ་རོགས་རམ་འདྲ་བཏང་ཆ་ན་ཡོན་ཏན་ནི་ཐོག་ཨ། དེ་ན་ཙོགས་ལ་ངལ་ཕྱུག་ངལ་བ་ཅན་མ་འུ་ཐུག་ཡོད་མཁན་མོ་ཡ་སེ་དེ་ངུན་ལ་ཁེ་ན་ཟ་རྒྱུ་འཐུང་རྒྱུ་རེ་བཏང་ཆ་ན་ད་ང་ཏང་དགུན་ལེབ་པ་ཁོང་ང་དགུན་ལ་ཀམ་བལ་རེ་ཟུག་རེ་བཏང་ཆ་ན། གཏིང་རྒྱུ་རེ་འདི་ཟུག་རེ་བཏང་ཆ་ན་ད་ཏོ་ཙོགས་སི་རིགས་སི་ལ་རེ་ང་བར་བར་བྱོན་འདུག། དེ་ནང་ཁེ་ན་ང་ཏང་ངའི་མཛའ་བོ་མ་མང་པོ་ཁེ་ན་མ་ན་ང་ཁེ་ན་རོགས་རམ་ད་མ་རྒྱལ་ལ་མཛད་དེ་དང་དགུ་པ་ཉིན་གཉིས་སི་ཞག་གང་དེ་ནས་ང་བདེན་པའི་དེ་ནས་སྔ་ཏོག་ག་ང་རེ་ན་ལྷག་ཆུང་ཞིག་ཆུང་ངུ་ཞིག་དེ་ན་ཟེ་ཆོས་ཤིག་ཅོས་ཟེར་ན་ང་བསམ་ཆོས་པོ་ཁེ་ན་བདེན་པའི་དེ་ནས་ག་ངུན་ལ་དགོས་པ་ཡོད། ཉམ་ཆུང་འུ་ཐུག་ངལ་བ་ཅན་ནད་པ། འཁྱགས་མཁན་ལྟོགས་མཁན་དེ་ཚང་མ་ལ་ང་ཏང་རྩ་ཡིག་རང་ང་ཙམ་ཉན་ཐུབ་ཅིག་དེ་ནས་དོ་ལ་རོགས་རམ་ད་ཅོ་ཉན་ན་གཞན་ཕན་བྱང་ཆུབ་ཀྱི་སེམས་ནང་དེ་ནས་ང་ཏང་ཅི་ཟེར་ཤག་ང་ཏང་དམིགས་པ་མ་དམིགས་རིམ་མ་བཟང་པོ་ནང་མཉམ་པོ་དེ་ནས་ང་ཏང་ཕྱག་ལས་མཛད་ན། དེ་བོ་ཆོས་པོ་བདེན་པའི་ཡིན་ནོག་བསམ་ངས། ད་ང་ཏང་དག་སེ་གུ་རུབ་ཀུན་དེ་ཚང་མའི་ནང་ཐོས་པ་མ་མང་པོ་ཞིག་མ་མང་པོ་ཐོས་མ་ན་ང་རི་དྷརྨ་བ་ཌིས་གུ་རུབ་ཟེར་ནི་གུ་རུབ་ཅིག་ཡོད་པིན། དེ་ན་པྲོ་ཕེ་སར་དབང་ཕྱུག་རྡོ་རྗེ་ནེ་གི་ལ་ང་ཏང་ཁོང་མ་ན་དགེ་རྒན་མ་རྒྱལ་ལ་བཞུགས་སེ་ཆོས་མ་མང་པོ་གསུང་བ་ད་ཡོད་པ་ཚང་མ། དེ་བོ་ཁེ་ན་མ་ན་མང་པོ་ཐོས་ད། ད་དེ་ཀ་ན་ཁེ་ན་དེ་ན་ལག་ལེན་གྱི་ཡང་མཛད་དགོས་པ་ད། ད་ལག་ལེན་པོ་ག་ཟུག་བ་མཛད་ཡིན། ང་ཏང་པད་སྔོན་འགྲོ་བཏང་སྟེ་དེ་སྟིང་ན་སྔོན་འགྲོ་བཏང་སྟེ་སྟིང་ན་དེ་ནས་ང་ཏང་དབང་ལུང་ཁྲིད་དང་དེ་ཚང་མ་ཁོ་པ་སེ་དེ་ནས་ང་ཏང་ད་རྒྱ་ནག་པ་ན་ལོ་གསུམ་ཕྱོགས་གསུམ་བཏང་སྟེ་ཟུག་བཏང་སྟེ་པད་ད་རྡོ་རྗེ་བླ་མ་ཆེན་ད་མ་ན་ཕྱག་ཆེན་ནི་པྲེག་ཊིས་བྱོན། རྫོགས་ཆེན་ནི་པྲེག་ཊིས་བྱོན། ཡ་དེ་ཚང་མ་ཁེ་ན་རླུང་རྩ་རླུང་ཐིག་ལེ་ནང་དེ་ཚང་མ་སྒོམ་ཡིན་ཟེར་ཆ་ནི་ང་ཏང་ཉན་ཆ་ནི་ང་ངུན་ལ་ད་རུང་ཚགས་པ་དེ་ནས་སྔོན་འགྲོ་ཁོ་རང་ཕེ་ཏེ་ར་ལ་ལུས་སེ་མ་ཁེལ། ད་ཅི་ཅོ་ཉན་ཆ་འདུག་ཟེར་ན་ང་ཏང་ཁ་འདོན་དགེ་སྦྱོར་རེ་ནང་དེའོ་ང་ཏང་ཚང་མ་ཛ་ར་ནོག། ད་མཆོད་མེ་ཕུལ་ལ་ནོག། ཡོན་ཆབ་ཕུལ་ལ་ནོག། སྐོར་ར་རེ་ས་ལ་ནོག། མ་ཎི་རེ་བཏོན་ན་ནོག། ཕྱག་རེ་ཕུལ་ལ་ནོག་པ། དེ་བ་ཁག་ཅན་ཡིན་ཐིག་འདུག། དེ་བ་ཚང་མང་ཁ་དེ་ནས་ཙམ་ཀུན་སློང་བཟང་པོའི་སྒོ་ན་དེ་ནས་ཙམ་ཉན་ཐུབ། གཞན་ཕན་བྱང་ཆུབ་ཀྱི་སེམས་སི་ངང་ན་ཁེ་ན་གཞན་མའི་དོན་ཅོ་ན། དེ་ནས་ཚེ་ཕྱི་མ་ད་ཁོ་རྒྱལ་ལ་ཡོད་དང་མེད་ནང་འདི་ཚེ་ལ་ཁེ་ན་དེ་ནས་མ་སྐྱིད་པོ་ཡོད་ནང་བདེན་པས། ད་ཙམ་ཅིག་ང་རང་རང་ས་ཐོག་ན་ཕི་ཏོག་ཐག་པ་ང་ཅི་ཆ་ཅན་ང་ཅི་ཆ་ཅན་འདི་ཅི་ཆ་ཅན། དེ་ན་ང་རང་ང་རིགས་སྐོར་ལ་བསམ་པ་ཅན་འདུག་ན་མེད་ན་མེད་ན་དེ་ནས་མ་ན་སྡུག་པོ་ཆ་ཆ་མ་ན་སྡུག་བསྔལ་མ་ན། དེའོ་ཅབ་བོ་རེ་ནང་ང་ཏང་སང་ཐུ་བ་ང་ཏང་སང་མེད་མཁན་ང་ཏང་སང་ངལ་བ་ཅན་ང་ཏང་སང་མ་ན་མ་ན་མི་ཚེ་ན་ཁེ་ན་མ་དཀའ་ལས་ན་མཉམ་པོ་འདུག་ག་ནི་མི་ངུ་ནི་ཁྲོ་བ་སོང་སེ་ཙིག་རེ་ཉན་མཁན་རེ་ཅོ་སེ་ནང་དེ་མི་ངུ་ནི་གདོང་ཡི་ཀ་ཁེ་ན་ཐད་པོ་ཡོང་ན་ཡོད་ན། ཐད་པོ་ཡོང་བ་ཤེས་ན་དེ་ནས་བདེན་པས་འོ་དེ་ནས་མ་ན་མ་ན་ཨ་སི་ལ་དེ་བ་ན་ཁེ་ན་མ་དེ་ནས་ཨ་སི་ལ་བདེ་བ་ན་སྐྱིད་པ་ཡིད་ཚིམ་ཤེས་དེ་ནས་མ་སྐྱིད་པོ་འདི་ན་ཙོགས་སི་ལས་མ་ན་མ་ན་ཡོང་བ་མི་འདུག་ལེ་ཡ། དེ་ང་རིག་ཉམས་མྱོང་ཡོད་ཟེར། དེ་ཕི་ང་མ་མང་པོ་ནི་ཆོས་ལུགས་ཅོ་བ་ཉན་ནང་མེད། སེམས་ཅན་གྱི་འགྲོ་དོན་ང་རང་ཉན་མཁན་གྱི་ཆོས་མཁན་གྱི་ཆོས། འོ་ད་དེའོ་ཅོ་ཆ་སི་ཕི་ཡ་ཨི་ཡུ་ཊུབ་ཨི་ནང་ཁེ་ན་ཡོང་དགོས་ཡོང་ན། དེ་ནས་ང་ཙ་པིག་གི་ཁོང་ང་ཞབས་ཏོག་ཞུ་ཆ་ལ་ཁེ་ན་དེའོ་ཁེ་ན་མ་ཕན་ཐོགས་ཆོད་འདུག་ཨ་ལེ། མདང་དགུ་པ་ཉིན་གཉིས་ང་ཅག་རྩི་ཡ་ད་སྟེ་དེ་ན་ཁེ་ན་ངའི་མཛའ་བོ་གཉིས་གསུམ་གྱི་མ་ན་ཀམ་བལ་ཁོ་རང་ལྔ་བརྒྱད་ཙོགས་ཤིག་སལ། དེ་ན་ཙོགས་ལ་མ་ཁ་ཅིག་ཁེ་ན་དེ་ནས་ར་ཤན་འདི་ཟུག་གི་ཕི་ཡང་པེ་ནེ་སལ། ཡ། དེ་ན་ཙོགས་ལ་ཁེ་ན་ང་རང་སང་དེ་ནས་ཁེ་ན་སྨན་ནང་འདི་ཟུག་ཁོང་ཁེ་ན་འདི་མམ་ཟེར་འདུག་པ། ང་རང་ཙ་པིག་ཡོང་ཟེར་རག་དེ་རིང་ལེ་ཡེ་དེ་ཧྲང་ཟེར་རག་ཡུ་ཙོགས་པོ་མང་པོ་འདུག་འདི་ཁོ་ལ། འོ་ཕྲུ་གུ་ས་མམ་མི་ཟུར་མོ་ཡོང་ཟེར་འདུག་ཡིན་ན་ལེ་མམ་ཟེར་འདུག། དེ་ཕི་ཡ་ཌོག་ཊར་གྱི་གྲ་སྒྲིག་ཅོ་སེ་དེ་ནས་སྨན་དཔྱད་ནང་དེ་ཚང་མ་ཁུར་རེ་སོང་མི། ཡ་མདང་ཉི་མ་ཚེ་དེ་ཀ་འདུག། ཁོང་ཁེ་ན་པུ་རིག་ནང་ཆོ་ལེགས་དང་ཁོང་ནང་མཉམ་པོ་འདུག་སེ་ཟོས་དེ་ཀ་དེ་ཕྲུ་གུ་ཚང་མ་ཡོད། ཐད་པོ་ནང་མཉམ་པོ་ཟ་རུག་པ་ཉེ་རང་ལེ་པེ་ཉལ་བ་ཅན་ཚང་མ་མ་སྡིག་པ་རིང་ངུན། ད་ཨེ་ནེ་འོ་དོ་སྐྱིད་པོ་རག་ཡ་ལེ། བདེན་པའི་སྐྱིད་པོ་རག་མ། ང་ཏང་ན་ཡོད་དེ་ནོག་མི་ཚེ་ན་ཁེ་ན་ཅི་མི་ཡོང་། ནང་ཁང་པའི་ཚེར་ཀ་ལ་སི་ཐོག་ན་ཚེར་ཀ་ཨ་ཐོག་ན་ཚེར་ཀ་འདི་ཐོག་ན་ཚེར་ཀ་ཁྲ་ཁྲུ་ཡི་ཚེར་ཀ་ཞིང་ཁང་པའི་ཚེར་ཀ་དུད་འགྲོ་སྒོ་ཕྱུགས་ཀྱི་ཚེར་ཀ། དེ་ན་བསམ་པ་སྐོར་ལ་བསམ་པ་བསྟན་དང་དེ་རང་བསམ་མི་འདུག་བ་སང་ཅབ་པོ་རེ་བིང་སེ་ན་ཁེ་ན་གཞན་ན་ཁྲོ་བ་སོང་། ཉན་ཁན་ནི་ཁེ་ན་ཞབས་ཕྱི་ཞུས། དེ་ཞབས་ཕྱི་ཞུ་ཆ་སོ་ཁེ་ན་ནང་མེ་ཨལ་ཏེག་ཐོ་ར་ཞིག་རི་ཊ་ཡར་སོང་སེ་སྟིང་ན་ལོ་འདི་ཙེག་ན་དེ་འདི་ཅོས་ཏེན་ཨ་འདི་ཅོས་ཏེན་དོ་མ་ན་དོ་ཆོལ་བ་ཡིན། ཁབ་ཐུག་ཁབ་ཐུག་བ་ཁེ་ན་དག་ས་ཅི་ཅོ་ཉན་ཆ་འདུག་སུ་བ་ཅི་རྒོ་ཤ་འདུག་རྒོ་སྐན་པོ་ཙམ་ཅིག་ཉན་ཆ་ཡོད་ན་ཅོས་བཏང་ན་མཛད་བཏང་ན་དོ་འགྲུབ་སོང་པ། དེ་ནས་ཉམ་ཆུང་འུ་ཐུག་ཚང་མས་གདོང་ཡི་ག་ཁེ་ན་ཁོང་སྤའིལ་ཟེར་ཆ་མེད་ན་གཟིགས་ན། ཁོང་ཁེ་ན་ང་ཏང་ཙོགས་ལ་མ་མང་པོར་དགོས་པ་འདུག་མི་འདུག་པ་ལེ། ཆུང་ངུན་ཆུང་ངུན་ཅ་ལག་ཡིན་ན་ཁེ་ན་མ་མང་པོ་ཐད་ཆ་སེ་ཁེ་ན་ཁོང་ཡིན་ན་དེ་ཁྱུད་པོ་ད་རུང་ཡང་ལུས་སེ་འདུག་པ་ལེ། ང་ཏང་མང་པོ་བ་སང་མང་པོ་ཡོད་ནང་དོ་ལང་མ་ཐོ་ད་ད་རུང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 ་དུ་ད་མ་འགྲིག་པ་ཨ་ད་མ་འགྲིག་པ་ཟེར་ཤ་སེ་དེ་ཨ་ཟུག་བག་ཆགས་སྤི་ན་སླེབས་སེ་འདུག་ང་ཏང་། ཨི་མི་ངུན་ཁེ་ན་ཆུང་ཆུང་ཅ་ལག་གི་གང་མ་ཧྲ་འདྲེ་ཐད་ཆས་མ་ཨི་ཚིན་སྤོ་སྟན་ཆས། དོ་ཁོང་གི་གང་ན་སློབ་དགོས་ཤ་འདུག་མ་ན་ང་ཏང་། སྐྱོད་པ་ཨི་ཅ་ནལ་བོར་རྒྱུ་དེ་དེ་ནས་འོ་ཡུ་ཊུབ་ཨི་གང་ན་ཁེ་ན་མང་ཉུང་རེ་ཐོབ་འདུག། ངེད་ཅག་ཚང་མ་ཁེ་ན་ཨི་ཅ་ནལ་བོ་ལ་སབ་སི་ཀ་རའིབ་མཛད་མཁན་གཟིགས་མཁན་ཤེར་མཛད་མཁན་ལའིཀ་མཛད་མཁན་ཀོ་མེནཊ་མཛད་མཁན་སྤ་སྤེ་མཛད་མཁན་ངེད་ཅག་ཚང་མ། ཨི་ངའི་ལས་པའི་ནང་ཁེ་ན་ངེད་ཅག་ཚང་མ་ཁེ་ན་ངེད་ཀྱི་ཕྱག་ཡོད་དེ་ནོག། ངེད་ཀྱི་ཚང་མ་ཡིན་ན་ཀོན་ཊི་བིའུ་ཤན་ཡོད་དེ་ནོག། དེ་ནས་ང་ཏང་ཚང་མ་ཁེ་ན་ཆོས་གྲོགས་མཛད་དེ། དེ་ནས་ངེད་ཅག་ཚང་མ་ཐུགས་སེ་ཡོད་ནོག་ལས་པའི་དེ་ཕི་ངེད་ཅག་ཚང་མ་ཁེ་ན་འདི་ཀ་ད་བསྔོ་བ་དང་དེ་ནས་ངེད་ཅག་ཚང་མ་སྨོན་ལམ་བཏབ་པའི་ངས། ཨི་ཙམ་ཅིག་དང་དཔེར་ན་དགུ་པ་ཉུང་ཡིན་སི་ཡ། ཨ་ཀ་ཉི་མ་ཚེ་རེ་ང་འདུག་སེ་དེ་སུ་ཅོས་པིན། དེ་མཇུག་པའི་ཀ་བསྟན་པའི་ང་མིག་བཙུམ་སེ་ལག་གཉིས་ཐལ་མོ་སྦྱར་རེ་ཁེ་ན་བསྔོ་བ་བཏང་ཚར་ན། ངེད་ཅག་ཚང་མ་ཡང་ཨི་ཏུ་ཅོས་སེ་ང་བསྔོ་བ་བཏང་སེ་མ་ན། ཐུགས་རྗེ་ཆེ། ཚང་མ་ལ་བཀྲ་ཤིས་བདེ་ལེགས། ཇུ་ལེ།